ལྷར་བཅས་སྟོན་པ་སངས་རྒྱས་ཀུན་གྱི་དངོས། 84000་དམ་ཆོས་འབྱུང་བའི་གནས། འཕགས་ཚོགས་ཀུན་གྱི་དབུས་ན་ལྷང་ངེ་བ། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། ཕྲ་ཞིང་མཛངས་ལ་ཞིབ་པའི་བློ་གྲོས་ཀྱིས། རིག་པའི་རྗེས་འབྲང་རྒྱལ་བའི་གསུང་རབ་དོན། མ་ལུས་ཁོང་དུ་ཆུད་ན་འགྲོ་བ་ཡི། རྨོངས་པའི་མུན་པ་སེལ་བར་བྱིན་གྱིས་རློབས། ཨེ་ནེ་སོང་པ་སང་ན་ད་དེ་རིང་ངི་དེ་ནེ་ག་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་མཛད་པའི་དེ་ནེ་བཤེས་པའི་སྤྲིངས་ཡིག་གི་སློབ་ཚན་པོ་ཨེ་ནེ་ཞུ་ན། དེ་ནེ་ག་ཁེ་ཏེ་ན་དེ་རིང་ང་ཏང་སློབ་ཚན་པོ་ཁེ་ཏེ་ན་ཤོ་ལོ་ཀ་78་པའོ་ཡིན། སོང་པ་སང་ན་ད་ཤོ་ལོ་ཀ་78་པའི་ནང་ང་ཅི་གསུངས་ཏེ་འདུག་ཞུ་ན། ཁ་ཅིག་ཏིལ་བཞིན་བཙིར་ཏེ་དེ་བཞིན་གཞན། ཕྱེ་མ་ཞིབ་མོར་བཞིན་དུ་ཕྱེ་མར་རློག། ཁ་ཅིག་སོག་ལེས་འདྲ་སྟེ་དེ་བཞིན་གཞན། སྟ་རི་མི་བཟད་སོ་རྣོན་རྣམས་ཀྱིས་གཤོག། གསུངས་ཏེ་འདུག་ཨ་ལེ། སོང་པ་སང་ན་ད་དང་ན་དེ་ནེ་ག་དེ་ཡ་སང་ཞག་ང་མང་པོ་ཞིག་སྔན་ལ་ཨེ་ནེ་ག་ང་ཏང་འཁོར་བའི་ཉེས་དམིགས་ཟེར་པོ་ཅིག་འཁོར་བའི་ཉེས་དམིགས་གསུངས་ཡོངས་ཏེ་ནོག། ད་འཁོར་བའི་ཉེས་དམིགས་པོ་ཁེ་ཏེ་ན་ཨེ་ནེ་ང་ཏང་རྡོག་རྡོག་གཅིག་གི་ནང་ང་བསྡུས་བཏང་ཆ་ཞིག་མེད་པ་སང་ན་ད་དེ་རེ་རེ་ནང་རེ་རེ་ཡ་ཨེ་ནེ་ང་ཏང་ག་འཁོར་བའི་ནང་ང་སྐྱོན་ཡང་མེན་ན་འཁོར་བའི་ནང་ང་སྡུག་བསྔལ་ཨེ་ནེ་འཁོར་བའི་དཀའ་ངལ་ཡོད་མཁན་པོ་ཤེས་ན་ཨེ་ནེ་འཁོར་བ་ལ་ཉེས་དམིགས་སྐྱེས་ཏེ་འཁོར་བ་ལ་ངེས་འབྱུང་སྐྱེ་ཆ་ཞིག་གོ་སྐབས་ཅིག་ཡོད་པ་སང་ན་ད་དེ་ཡ་སང་སྔན་ལ་དེ་ནེ་ག་ང་ཏང་དེ་ནེ་ལྷ་ཡི་རྟེན་ལ་ཨེ་ནེ་སྐྱེས་ན་ཡང་ཧ་ལེ་ལྷ་ཡི་ལུས་ཐོབ་ན་ཡང་ཨེ་ནེ་དེ་ནང་ཡང་གནས་སྐབས་ཅིག་ད་བདེ་སྐྱིད་ཕུན་སུམ་ཚོགས་པ་ཞིག་ཡོད་དེ་ནོག། ད་ཡང་དེ་ནང་ལྷ་ཡི་དེ་ནེ་ག་སྐྱེ་ཆ་སི་དེ་ནེ་བསོད་ནམས་དང་ཚོགས་སོ་ཟད་དེ་སྟིང་ན་དེ་ངོ་ཚར་ཏེ་སྟིང་ན་ཡང་སྡུག་བསྔལ་དཔག་ཏུ་མེད་པ་ཞིག་དང་སྡུག་བསྔལ་ཚད་མེད་པ་ཞིག་མྱོང་དགོས་ས་ནོག་ཟེར་མཁན་ནི་སྐོར་ལ་ཨེ་ནེ་ད་རེ་རེ་ནང་རེ་རེ་ཞིབ་ཅིང་ཕྲ་བ་ཨེ་ནེ་གསལ་པོ་བཅོས་ཏེ་གསུངས་ཏེ་སྐྱོད། ད་དང་དེ་ཀ་ན་ཨེ་ནེ་ག་ཁེ་ཏེ་ན་ང་ཏང་དེ་ནེ་ངན་སོང་གི་རྟེན་ལ་ཨེ་ནེ་ག་ང་ཏང་ཨིན་ན་ཟུག་གི་ད་ངན་སོང་ང་ང་ཏང་དེ་ནེ་ང་ཏང་མཐོང་ཅིག་ཏང་ཨིན་ནོག། ཨེ་ནེ་ར་མ་བ་ལང་དུད་འགྲོའི་རིགས་ལ་སྡུག་བསྔལ་ཙམ་ཞིག་ཡོད་ཟེར་མཁན་པོ་ཨེ་ནེ་ང་ཏང་མི་ཡུལ་འཇིག་རྟེན་འདི་ཀ་ང་ཏང་ཚང་མ་མངོན་སུམ་དུ་ཁོ་རང་མཐོང་ཅིག་ཏང་ཨིན་ནོག་ཧ་ལེ། བདེན་པའི་རང་ཨེ་ནེ་ག་གལ་ཏེ་ང་ཏང་རང་ནང་རང་དུད་འགྲོ་གི་ནང་སྐྱེས་ཏེ་ང་ཏང་རང་ནང་རང་ཨེ་ནེ་ར་མ་བ་ལང་ཙོགས་ཤིག་ཡང་མེན་ན་ང་ཏང་སྒོ་འགྲམ་མ་ཡོད་མཁན་ནི་ཁྱི་ཡང་མེན་ན་ང་ཏང་དེ་སྲང་ནང་འཁོར་རེ་འདུག་མཁན་ནི་ཁྱི་ཞིག་ག་སྐྱེ་བ་ལེན་ཏེ་ང་ཏང་ནང་རང་ནང་རང་ཙ་པིག་བསམ་བློ་སལ་ན་ང་ཏང་བདེན་པའི་ཧ་གོ་ཅེས་འདུག་ཧ་ལེ། ཧ་ལེ་བདེན་པ་ང་ཏང་འོ་དེ་ཁྱི་ང་ཏང་ཨིན་པིན་ན་ང་ཏང་འོ་དེ་ཁྱི་ཨིན་པིན་ན་བསམ་བློ་བཏང་ན་བདེན་པ་ད་ཁོ་ལ་ཨེ་ནེ་དག་ས་ང་ཏང་དེ་ནེ་ག་ནང་ཨིན་ན་ང་ཏང་ཙམ་ཞིག་ང་ཏང་མཐུན་རྐྱེན་ཡོད། ཙམ་ཞིག་ང་ཏང་རྒྱུ་ནོར་ཡོད། ཨེ་ནེ་ཙམ་ཞིག་ང་ཏང་དེ་ནེ་གོན་ལག་ནང་ད་དེ་ནེ་ང་ཏང་ཟ་ཅེས་འཐུང་ཅེས་བསགས་ཏེ་ཡོད། ད་དེ་ཁྱི་གུན་ལ་དེ་རིང་ཕི་ཏོག་དགོང་ཟན་པོ་ཐོབ་ན་ཨེ་ནེ་དེ་ནེ་དགོང་ཟན་པོ་ཐོབ་སྟེ་སྟིང་ན་ད་ང་གཉིད་ལོག་ཨིན། ད་དེ་ཀ་ན་ང་གཉིད་ལོག་སེ་མལ་ས་དྲོན་མོ་མི་ནག། ད་ང་གཉིད་ལོག་ས་ན་གྲང་མོ་ཆ་ཆ་རག་ཟེར་ཅེས་དེ་ཟུག་འདུག་ཧ་ལེ། ད་ང་ཏང་དགུན་ལ་དེ་དགུན་ནི་གངས་སྟེང་ཨིན་ནི་སྐྱིལ་ཨིན་ན་དཔེར་ན་ང་ཏང་ཨེ་ནེ་ག་འདུག་ས་མ་ན་ནང་ན་འཁྱག་སེ་ནག་སེ་ཅིག་བོ་ཁར་བཏང་སྟེ་ད་དེ་ན་ཀམ་བལ་གོན་ལག་ན་མི་འདྲ་མི་འདྲ་ད་དེ་ཁྱི་གུན་གང་བོ་ཞིག་གཉིད་ལོག་ཀྱག། ད་ཁོའང་ང་ཏང་ནང་ཙོགས་ལ་ཨེ་ནེ་སེམས་ཅན་ག་སྐྱིད་ཁོའང་རང་ང་དེ་ནེ་ག་ཟ་ཅི་ཟེར་ཆོག་ད་དགོས་ཤེས་གུན་ཡོད་ན་བདེ་སྐྱིད་དང་ཨེ་ནེ་ག་གྲོད་པ་མ་འགྲངས་འཁྱག་ན་སྡུག་བསྔལ་ཡོད་མཁན་པོ་ད་ང་ཏང་གསལ་པོ་ཧ་གོ་རུ་བ་ལེ། ཧ་ལེ་གྲོད་པ་མ་འགྲངས་ན་སྡུག་བསྔལ་ཨེ་ནེ་འཁྱག་ན་སྡུག་བསྔལ་ཡོད་མཁན་པོ་ཡོད་དེ་ནོག། ཨིན་ན་ཡང་ད་ཁོང་ང་རང་དེ་སྡུག་བསྔལ་སེལ་ཅེས་སི་ཐབས་ལམ་ཅིག་ཅི་འདུག། དེ་སྡུག་བསྔལ་སེལ་ཅེས་ལ་ཁོང་ང་ག་ཟུག་ཞིག་འདུག། འོ་ད་དེ་འུ་ལྟས་ཏེ་ཁྱོང་ན་ད་དམྱལ་བ་ཡི་དྭགས་ཟེར་མཁན་པོ་ད་དག་དག་དག་ས་ང་ཏང་མིག་གི་མདུན་ལ་མངོན་སུམ་དུ་ཨེ་ནེ་ག་བདེན་པ་དམྱལ་བའི་དེ་ནེ་ག་དམྱལ་ཁམས་18་དེ་ན་དམྱལ་བ་འུ་ང་ཏང་མཐོང་ཅེས་མེད་ཀྱག། འོ་དེ་ན་ཙོགས་ལ་ང་ཡི་དྭགས་ཀྱི་གནས་ཀྱི་ན་ཡི་དྭགས་ཀྱི་གནས་གུན་ང་ཏང་མཐོང་ཅེས་མེད་ཀྱག། ཨིན་ན་ཡང་ང་ཏང་མཐོང་ཅེས་ཡོད་མཁན་ནི་དུད་འགྲོའི་ཨེ་ནེ་རིགས་སུ་སྐྱེས་ཏེ་དེ་དུད་འགྲོའི་སྡུག་བསྔལ་གུན་ང་ཏང་མཐོང་ཅེས་འདུག་ཧ་ལེ། འོ་ད་དེ་ཀ་ན་བསམ་བློ་བཏང་པོ་ཅིག་བདེན་པ་ད་དག་ས་ཡི་ཀ་ན་ཁེ་ཏེ་ན་ཨེ་ནེ་ག་དམྱལ་བའི་ཨེ་ནེ་སྡུག་བསྔལ་ལི་སྐོར་ལ་གསུང་ཨིན་ཅིག་སྐྱོད་དེ་པ་སང་ན་ད་དག་ས་དེ་ཀ་ན་ཁ་ཅིག་ཏིལ་བཞིན་བཙིར་ཏེ་དེ་བཞིན་གཞན། ཕྱེ་མ་ཞིབ་མོར་བཅད་བཞིན་ཕྱེ་མར་རློག་གསུངས་སུ་འདུག་ཧ་ལེ། འོ་ད་སོང་པ་སང་ན་ད་ཅི་གསུངས་ཏེ་ནོག་ཟེར་ན་ས་ལེ། ག་དང་ན་ང་ཏང་དེ་ནེ་དམྱལ་བའི་སྐོར་ལ་དང་ང་ཏང་ཨི་ཀ་ལྟ་ག་ངེ་ཀ་དམྱལ་བ་ཨེ་ནེ་ག་བསྡུས་འཇོམས་ནང་ཐིག་ནག་དང་ཨེ་ནེ་ཡང་སོང་ངི་སྐོར་ལ་ཨེ་ནེ་མདོར་བསྡུས་མདོར་བསྡུས་ཤིག་བཅོས་ཏེ་ཨེ་ནེ་ཞུས་པིན། ཨིན་ནའང་དེ་ན་ད་རུང་ངེ་ཨེ་ནེ་ཞིབ་ཅིང་ཕྲ་བ་ཞུ་ཅེས་ཆ་མི་ནུག་ཧ་ལེ། ག་ཁེ་ཏེ་ན་ང་ཏང་དུས་ཚོད་པོ་ཨེ་ནེ་ཉུང་ཙེ་མི་ནེ་མེད་པ་སང་ན་ཨེ་ནེ་ངེ་ཞང་དེ་ན་ད་རུང་དེ་ཚང་མའི་སྐོར་ཞིབ་ཅིང་ཕྲ་བ་གཟིགས་དགོས་ན་ཨེ་ནེ་ལམ་རིམ་དང་དེ་ན་ཙོགས་ལ་ང་ཏང་ད་ཕྱག་དཔེ་མང་པོའི་ནང་ཡོད་དེ་ནོག། ཨེ་ནེ་དེ་ན་ཙོགས་ལ་རྣམ་གྲོལ་ལག་བཅངས་ལམ་རིམ་རྣམ་གྲོལ་ལག་བཅངས་པོ་ཁེ་ཏེ་ན་ང་ཏང་རྩ་བའི་གོ་བདེ་ཡ་རིག་ནང་ཡང་ཤེས་ཤ་ལ་ཚིགས་པོ་ཁེ་ཏེ་ན་གྱོང་པོ་མེད་མཁན་ཅིག་ཚིགས་པོ་ལྷ་མོ་ཞིག་ཡིན་ན་ཡོད་པ་སང་ན། འོ་དེ་གུན་ལ་གཟིགས་ནའང་འགྲིག་ཏེ་ནོག་ཧ་ལེ། ད་ངེད་ཅག་ག་ཕྱག་དཔེ་སིལ་ལ་མཁྱེན་ཏེ་དུས་རྒྱུན་ནེ་ཡང་དེ་ཟུག་སློབ་སྦྱོང་མཛད་མཁན་ཡོད་ན། འོ་སོང་པ་སང་ན་ད་དེ་མེད་ན་ཡང་དག་ས་དེ་ན་ཁ་ཅིག་ཏིལ་བཞིན་བཙིར་ཏེ་དེ་བཞིན་གཞན་གསུངས་ཏེ་ཧ་ལེ། འོ་ད་དམྱལ་བ་བསྡུས་འཇོམས་མི་ནང་ང་དང་ན་ང་ཏང་ཟེར་མཁན་པོ་ཅིག་ཡང་བསྡུས་ཏེ་ཡང་འཇོམས་པར་བྱེད་པ་ཟེར་མཁན་པོ་ཅིག་ག་རི་གུན་བྲག་གུན་ལ་ལུག་གི་མགོ་ཙོགས་གཡག་གི་མགོ་ཙོགས་ར་མའི་མགོ་ཙོགས་ཨི་ཟུག་གི་བྲག་རེ་ཡོངས་ཏེ་དེ་དངོས་ཀྱི་འབར་བའི་ནང་ང་དེ་ནེ་ང་ཏང་བཙིར་ཏེ་ཧ་ལེ། དེ་ནེ་མདོར་བསྡུ་ན་ང་ཏང་བཙིར་ཏེ་དེ་ན་ཙོགས་ལ་ག་ཁེ་ཏེ་ན་བསྡུས་འཇོམས་མི་ནང་ཁེ་ཏེ་ན་ལྕགས་གཉིས་ཀྱི་བར་དུ་ང་ཏང་ག་བཙིར་ཏེ་བཅད་པ་སང་ན་ང་ཏང་ག་ཁེ་ཏེ་ན་ཏིལ་བཞིན་གསུངས་ཏེ་འདུག་ཧ་ལེ། ཏིལ་བཞིན་ཟེར་མཁན་པོ་ཅིག་ག་ང་ཏང་ཏིལ་བསྡུས་ཏེ་ཁྱོངས་ཏེ་ང་ཏང་ཏིལ་ག་ཟུག་གི་བཙིར་ར་ནོག་ཟེར་ན་ཏིལ་ཅི་ཕིའ་བཙིར་ར་ནོག་ཟེར་ན་ང་ཏང་ཏིལ་ན་ང་ཏང་སྣུམ་བཏོན་ཅེས་ཧ་ལེ། ང་ཏང་དེ་ནེ་མར་ཕིང་ཅེས་ལ་ཏིལ་བོ་རྡོ་གཉིས་སི་བར་ལ་བཏང་སྟེ་བཙིར་ཏེ་དེ་ག་ན་ཁོའི་ནང་མར་བོ་ཁེ་ཏེ་ང་ཏང་ཕི་ལོག་ག་ཕིང་མཁན་ནང་ཙོགས་ལ་འོ་ད་དག་ས་བསྡུས་འཇོམས་ཀྱི་ལྕགས་གཉིས་ཀྱི་བར་ལ་འོ་དེ་ན་ཙོགས་ལ་རི་གཉིས་ཀྱི་བར་ལ་བྲག་གཉིས་ཀྱི་བར་ལ་ང་ཏང་བཏང་སྟེ་ག་སྐབས་དེ་དུས་དེ་ནེ་ག་ང་ཏང་སྐྱེས་ཏེ་ཡོད་མཁན་ནི་ང་ཏི་གཟུགས་པོའི་ནང་ཁྲག་དང་ད་དེ་ནེ་བཤང་བ་དང་གཅི་བ་དང་ཆུ་སེར་ལ་སོགས་པ་རོབ་པོ་ཕི་ལོག་ག་འོ་ད་ག་ཏིལ་བཙིར་ཏེ་མར་ཕིང་མཁན་ནང་ཙོགས་ལ་འོ་ཟུག་གི་ཕིང་ཡིན་ཟེར་ན་ཏིལ་བཞིན་བཙིར་ཏེ། ཧ་ལེ། སོང་པ་སང་ན་ཅི་འདུག་ཏིལ་མར་བཙིར་བ་བཞིན་དུ་ང་ཏང་བཙིར་ཏེ་འོ་ཁྲག་དང་འོ་ཟུག་གི་དེ་ནེ་རྒྱུན་པོ་ཁེ་ཏེ་ན་ང་ཏང་གཟུགས་པོའི་དེ་ནེ་ང་ཏང་སྤུ་ག་ཡང་མེད་ན་བི་ཡང་གུན་ན་ཕི་ལོག་ག་བིངས་ཏེ་ཡོང་བཅུག་ག་ནོག་ཟེར་ཏེ་ནོག། ད་དེ་བཞིན་གཞན་གསུངས་ཏེ་མི་ནི་བ་ལེ། དག་ས་དེ་ཀ་ན་འོ་ད་དེ་བཞིན་གཞན་ཟེར་མཁན་པོ་ཅིག་སེམས་ཅན་ཧ་ལེ་དེ་ནེ་ག་གཞན་ཡང་ལྕགས་ཀྱི་བཙིར་བ་དང་དེ་ན་ཙོགས་ལ་ཚི་གུས་འབར་བ་འོ་ཟུག་གི་ད་ང་ཏང་མདོར་བསྡུ་ན་སྣ་ཚོགས་པ་ཞིག་གིས་ཡང་ང་ཏང་དེ་ནེ་གཟུགས་པོ་ལ་སྡུག་བསྔལ་སྣ་ཚོགས་པ་ཞིག་ག་དེ་ནེ་བཏང་ཡིན་ཅིག་དེ་ན་ཙོགས་ལ་ལྕགས་དང་རྡོ་དང་དེ་ཟུག་གི་བར་ལ་ང་ཏང་བརྡུངས་ཏེ། ག་ཁེ་ཏེ་ན་དཔེར་ན་ང་ཏང་ཏིལ་མ་བཙིར་ར་སང་སྔན་ལ་དེ་ནེ་ཏིལ་བོ་ང་ཏང་དཔེར་ན་ང་ཏང་བར་བར་ལ་ད་ང་ཏང་ཅི་ནོག་ད་ང་ཏང་ནས་སང་འཐག་ག་ནོག། དེ་ན་ཙོགས་ལ་ང་ཏང་ཡང་སྲན་མ་ཅི་ཏོག་ཨང་འཐག་ག་ནོག། ད་དེ་ན་ཙོགས་ལ་མང་པོ་ཞིག་འཐག་པ་སང་ན་མདོར་བསྡུ་ན་ང་ཏང་ག་ཁེ་ཏེ་ན་འཐགས་ཏེ་པད་ཞིབ་མོ་ཞིབ་མོ་བཅོས་ཏེ་ཧ་ལེ་ག་ཏང་ག་ཁེ་ཏེ་ན་ང་ཏང་ནས་སི་ནང་ནས་འཐགས་ཏེ་ཕེ་ཕིང་མཁན་ནང་ཙོགས་ལ་འོ་ད་ག་འོ་དེ་ཡང་དེ་བཞིན་གཞན་ཟེར་མཁན་པོ་ཅིག་འོ་དེ་ནེ་ག་ང་ཏང་གཟུགས་པོ་རྡོ་ནང་འོ་ཟུག་བྲག་ནང་ཨི་ཟུག་གིས་བཅགས་ཏེ་འཐགས་ཏེ་ག་ཕྱེ་མ་བཞིན་དུ་ཟེར་མཁན་པོ་ཅིག་ང་ཏང་ཕེ་ཙོགས་ལ་འཐགས་ཏེ་པད་མ་ན་མ་ན་གཟུགས་པོ་ཚང་མ་ཁེ་ཏེ་ན་འོ་ད་མ་ན་དྲུག་ར་རེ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 ་པད་དུམ་བུ་རེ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 ་ཙོགས་ཏེ་ང་ཕེ་འཐག་ག་ཙོགས་ལ་འོ་འཐག་གེ་ཞུ་ནོག། ཧ་ལེ། དེ་ན་ཙོགས་ལ་དེ་ནེ་ང་ཏང་མདང་སྔན་ལ་ཟུག་སྟེ་རོགས་ཐིག་ནག། ཧ་ལེ། འོ་ན་ཐིག་ནག་ག་ན་དེ་ནེ་ག་ང་ཏང་དམྱལ་བའི་དམྱལ་སྲུང་རྣམས་ཀྱིས་ང་ཏང་གཟུགས་པོ་ལ་ཐིག་ནག་པོ་བཞི་དང་བརྒྱད་ལ་སོགས་པ་བཏབ་སྟེ་ག་ང་ཏང་སྲོག་ཆགས་བཏང་ང་ཙོགས་ལ་གདུང་མ་ལ་སྲོག་ཆགས་བཏང་ང་ཙོགས་ལ་ང་ཏང་གཟུགས་པོའང་ཁེ་ཏེ་ན་འོ་དེ་ནེ་པད་ཡར་གཏུབ་གཡོན་གཏུབ་ཨ་ལེ་དེ་ནེ་ག་ཁེ་ཏེ་ན་བདེན་པ་གཟུགས་པོ་ལ་སྲོག་ཆགས་བཏང་སྟེ་མ་ན་དེ་ན་སྲོག་ཆགས་བཏང་ངན་པོ་ཅིག་དེ་ཀ་ན་ང་ཏི་གཟུགས་པོའི་ནང་བ་ཁྲག་དང་ཆུ་སེར་ལ་སོགས་པ་རོབ་པོ་བིངས་ཏེ་ད་འོ་ཟུག་གི་སྡུག་བསྔལ། ད་དེ་རེ་རེ་བཏང་སྟེ་སྲོག་ཆགས་རེ་རེ་བཏང་སྟེ་ན་ཕངས་ཏེ་དེ་ན་ང་ཏང་ཤི་ཡ་ནོག་ག་ཟེར་ན། དེ་ཤི་བའི་ན་ད་ཁོ་སྡུག་བསྔལ་ཚེར་གཅིག་མྱངས་ཏེ་ན་ཡང་སྡུག་བསྔལ་མེད་མཁན་ཆ་ནོག་པ། ད་དེ་ནེ་ཀ་ན་ཡང་སོས་ཏེ་ཡོངས་ཏེ། ཧ་ལེ་དཔེར་ན་དེ་ཡང་ང་ཏང་ཡང་སོ་མ་ཞུས་ས། ཡང་སོ་ཟེར་མཁན་པོ་ཅིག་ཡང་སོའི་ནང་ཁེ་ཏེ་ན་འོ་སེམས་ཅན་རྣམས་གཅིག་ནང་གཅིག་མཐོང་ངན་པོ་ཅིག་ཁོ་རང་ནང་ཁོ་རང་ཧྲོ་ཡོངས་ཏེ་གཅིག་ནང་གཅིག་ག་ཁོང་ཁྲོ་མེ་འབར་ཏེ་ག་ལག་པའི་ནང་ཅི་ཐོབ་ཐམས་ཅད་ལག་པ་མཚོན་ཆ་བརྒྱུད་དེ་གཅིག་ནང་གཅིག་གི་ས་དེ་གཅིག་གཏུབ་ཡིན་ཅིག་ཡང་བན་ཅེ་ཚང་མ་མ་ན་མ་ན་ང་ཏང་ད་ཅེས་ཆོག་ཧ་ལེ་པད་ཐང་ང་དེ་ནེ་པད་རོ་རྡར་ར་ཙོགས་རྡར་བ་ཡང་དེ་ཀ་ན་ལྷུང་པོ་ཅིག་དང་སིལ་བུ་ཡོངས་ཏེ་དེ་ཆ་ངན་པོ་ཅིག་ནམ་མཁའ་ན་ཁྱེད་རྣམས་ཀྱི་ལུས་སྔར་བཞིན་ཡང་སོས་པར་གྱུར་ཅིག་ཟེར་མཁན་པོ་ཅིག་སྒྲ་ཞིག་བྱུང་ངན་པོ་ཅིག་ཡང་ཚང་མ་ལངས་ཏེ་རོ་ལངས་སྐྱ་བ་ཙོགས་ལ་ལངས་ཏེ་ཡང་འོ་ཟུག་སྡུག་བསྔལ་དཔག་ཏུ་མེད་པ་མྱོང་ང་ནོག་གསུངས་ཏེ་འདུག་ག་ལེ། སོང་པ་སང་ན་ད་ཐིག་ནག་གི་སེམས་ཅན་ཁ་ཅིག་ཧ་ལེ་དེ་ནེ་ག་ཁེ་ཏེ་ན་སོག་ལེས་མེ་འབར་བ་དེ་ཡང་སོག་ལེ་ངོ་ན་ཁེ་ཏེ་ན་ཨིན་ན་ཟུག་ང་ཏང་ལྕགས་ཁོ་རང་ན་རོགས་པ་སོག་ལེ་ན་ཁོ་རང་མེ་འབར་རན་ཅིག་ང་ཏང་གཟུགས་པོ་ལ་ད་ལྕགས་ཚན་ཏེ་ལག་ཙོགས་ལ་ད་འོ་དེ་ཙ་ན། བདེན་པ་ང་ཏང་དག་ས་བསམ་མ་ནོག་པ། ད་དེ་གུན་ད་ཙམ་ཞིག་ཨིན་ན་ཧེ་ཡོད་ད་ཧེ་ག་ཟུག་ཞིག་ཨིན་ན་ཧེ། འོ་དེ་གུན་ང་ཏང་སྐྱེ་དགོས་ས། ད་དེ་གུན་ང་ཏང་དེ་ཟུག་གི་ནང་སྐྱེ་ཆ་ལ་མ་དཀགས་པོ་ཞིག་དང་མ་ན་ཨ་ཟུག་ཞིག་ཡོད་ཀྱག་ག་ཟེར་ན་མེད་ཀྱག་ག་ལེ། འོ་ད་དཔེར་ན་ང་ཏང་གཉིད་ལོག་སྟེ། ང་ཕི་ཏོག་གཉིད་ལོག་སྟེ་སྔ་ཏོག་མཚན་ལ་ཧིང་ལམ་མཐོང་སྟེ་སྔ་ཏོག་ལངས་ས་ན་ག་ཟུག་དེ་ན་ཙོགས་ལ་ང་ཏང་ཐོ་ར་ཤི་ཀི་མ་ལ་འོ་དེ་ནི་མ་ན་ང་ཏང་འདྲོགས་ཆེད་ཀྱག་ད། ཧ་ལེ། ང་ཏང་ཨི་ཀ་ན་ཟུག་མོ་ཡོངས་ཏེ་ཤིན་ཤིན་ཅིག་ན་འོ་ད་ཤི་ཅེས་པོ་ཁེ་ཏེ་ན་དབུགས་ཆད་དན་པོ་ཅིག་ང་ཏང་ན་དབུགས་ད་ནི་ཆད་དེ་དེ་ད་ནི་ཅིག་བཅོས་ཏེ་ཟིན་ཅིག་ཆ་མེད་ཀྱག། དེ་ནས་ཀ་ན་དབུགས་ཆད་དན་པོ་ཅིག་ཨེ་ནི་ལས་ངན་པ་ཚབས་ཆེན་མོ་དང་ལས་ངན་པ་བཙོག་པོ་མང་པོ་བསགས་ཏེ་དན་པོ་ཅིག་ཨི་ན་ཟུག་གི་ང་ཏང་ཤི་སྟེ་ནང་བར་དོའི་ནང་ཆ་ནོག། ཨིན་ནའང་ད་ང་ཏང་ལས་ངན་པ་ཙམ་ཞིག་སྟོབས་ཆེན་མོ་ནང་ཤུགས་ཆེན་པོ་བསགས་ཏེ་ཡོད་ན་ཨེ་ནི་བར་དོའི་ནང་དེ་ཙམ་ཞིག་སྡུག་ལོང་མེད་ཀྱག་ད། གལ་དག་ས་རང་ཧ་ལེ། འོ་དེ་རིང་ཚེ་འཕོས་ཏེ་དེ་རིང་དག་ས་རང་ཨེ་ནི་དག་ས་འདི་ཀ་ན་ཤི་སྟེ་མི་ནིཊ་ 10འི་སྟིང་ན་འོ་དམྱལ་བ་ཡང་སོས་ཐིག་ནག་བསྡུས་འཇོམས་ངུ་འབོད་ངུ་འབོད་ཆེན་པོ་ཚ་བ་རབ་ཏུ་ཚ་བ་འོ་དེ་ཚང་མའི་ནང་ཁོ་རང་ལ་རང་ལས་ག་ནང་སྐྱེ་ཅེས་ཤིག་ལས་ཤིག་བསགས་ཏེ་ན་དེ་ནི་ནང་དག་ས་རང་སླེབས་ཆེད་ཀྱག་མ་ན། འོ་ད་དཔེར་ན་ང་ཏང་སྙིང་ལམ་མི་ནང་ང་ཏང་ཇ་ག་མི་འདྲ་མི་འདྲ་སླེབས་པ་ནང་ཙོགས་ལ་ད་ཨལ་ཏ་ང་ཏང་གཟུགས་པོ་ནང་ང་ཏང་དེ་ཚང་མ་ཁེ་ཏེ་ན་དག་ས་རང་ན་ད་དཔེར་ན་ང་ཏང་ལྟོས་ས་མ་ནོག་པ། ད་འཇིག་རྟེན་འདི་ག་དེ་ནི་དམྱལ་བའི་ནང་སྐྱེ་ན་གོ་མ་ན་ཕྲུ་གུ་བཙོང་རྩེ་བཅོས་ཏེ་དེ་ན་ཆེན་མོ་སོང་སྟེ་དེ་ན་སྡུག་བསྔལ་མྱོང་དགོས་ཟེར་འགྲོ་ས་མ་ནོག། ལྟོས་མེད་ནོག། དམྱལ་བའི་སེམས་ཅན་རྣམས་རྫུས་སྐྱེས་ཟིན་ཞུ་ནོག། རྫུས་སྐྱེས་ཟིན་པ་སང་ན་དག་ས་རང་ཁོ་རང་གཟུགས་པོ་ཨེ་ནི་མ་ན་རི་ཙམ་རེ་ཙོགས་རེ་པད་མ་ན་གཟུགས་པོ་ཆེན་མོ་ཤེར་ཉན་མེད་མཁན་རེ། འོ་དེ་ནི་དག་ས་འདི་ཀ་ན་ང་ཏང་ཚེ་འཕོས་མ་ཐག་ཏུ་ཤི་མ་ཐག་ཏུ་འོ་དམྱལ་བའི་ས་གཞིའི་སྟེང་དུ་རྫུས་ཏེ་དག་ས་རང་ཀ་ན་རྡོག་བིངས་ཏེ་ཡོངས་བཏང་ཡོད་ཀྱག། འོ་སོང་པ་སང་ན་ད་འོ་ཟུག་གི་ང་ཏང་སོང་པ་སང་ན་ད་དེ་ཀ་ན་ང་ཏང་དག་ས་ཧ་གོ་ཅེས་པོ་ད་དཔེར་ན་ང་ཏང་སྔན་ལོགས་སེ་ཧ་གོ་ན། ང་ཏང་ཨ་ཟུག་ཟེར་ཆ་མེད་ན་བསམ་བློ་སྔན་ལ་བཏང་ཤེས་ན་མཁས་པ་ཡིན་པའི་རྟགས་ཟེར་ནོག་ཟེར། འོ་ད་དེ་ཚང་མ་མ་ཡོང་ང་སང་མ་བཅོ་བ་སང་སྔན་ལ་ང་ཏང་མི་ཡུལ་འཇིག་རྟེན་འདི་ཀ་སྐྱེས་ཏེ་དལ་བ་བརྒྱད་དང་འབྱོར་བ་བཅུ་ཚང་བའི་ཨེ་ནི་བདེན་པ་ལུས་རྟེན་ཁྱད་པར་ཅན་ཅིག་ཐོབ་སྟེ་ཡོད་པ་སང་ན་ད་དེ་ཀ་ན་ང་ཏང་བདེན་པ་དམྱལ་བའི་ནང་ང་ཏང་ཆ་ཉིན་མ་འགྲོ་ན་བཀག་ཉན་ཅེས་སི་གོ་སྐབས་པོ་ཁེ་ཏེ་ན་ང་ཏང་ཚང་མ་དག་ས་ང་ཏང་ལག་པ་ཡོད་ཀྱག་ཟེར་ཏེ་གསུངས་ཏེ་ནོག། སོང་ཧ་ལེ། སོང་པ་སང་ན་ཁ་ཅིག་ཏིལ་བཞིན་དེ་བཞིན་གཞན་ཧ་ལེ་ཕྱེ་མ་ཞིབ་མོར་བཞིན་དུ་ཨེ་ནི་ཕྱེ་མར་རློགས། འོ་ད་བདེན་པ་ཨེ་ནི་ཁ་ཅིག་ནི་ཏིལ་ནང་དམྱལ་བ་འོ་དེ་ང་ཏང་བསྡུས་འཇོམས་ངུ་ནི་ནང་ནི་འོ་ཏིལ་ལི་ནང་ང་ཏང་ཙི་ར་ཙོགས་ལ་ཙི་ར་ནོག། དེ་ན་ཙོགས་ལ་ཡང་ཁ་ཅིག་ཨ་ནི་འོ་ད་ང་ཏང་ནས་ལ་ཨེ་ནི་ཕེ་ཐག་མཁན་ནང་ཙོགས་ལ་ང་ཏང་གཟུགས་པོ་འོ་ཟུག་གི་སྐྱེས་ཏེ་དེ་ནང་སྐྱེས་ཏེ་ཨེ་ནི་ཕེ་ཐག་མཁན་ཙོགས་ལ་གཟུགས་པོ་མ་ན་མ་ན་ཞིབ་མོ་ཞིབ་མོ་བཅོས་ཏེ་ཨེ་ནི་ང་ཏང་ཐག་ནོག་ཟེར་དང་ཕྱེ་མར་རློགས། ཁ་ཅིག་སོག་ལེས་དྲས་ཏེ་དེ་བཞིན་གཞན། འོ་ད་ཁ་ཅིག་ཨེ་ནི་ཐིག་ལག་ནང་ལ་བདེན་པ་དེ་ནི་དམྱལ་བའི་དམྱལ་སྲུང་རྣམས་ཀྱིས་ཨེ་ནི་ང་ཏང་གཟུགས་པོ་ལ་ཐིག་བརྒྱབ་སྟེ་འོ་དེ་ནི་ག་ང་ཏང་གཟུགས་པོ་ཚང་མ་ལ་ཁེ་ཏེ་ན་ཨེ་ནི་སྲོག་ཤག་བཏང་ནོག་ཟེར་དང་། དེ་བཞིན་གཞན་སྟ་རི་མི་བཟད་སོ་རྣོན་རྣམས་ཀྱིས་གཤོགས། འོ་དེ་ན་ཙོགས་ལ་ད་ང་ཏང་དེ་ནི་ཡང་དམྱལ་བ་ཁ་ཅིག་གི་ནང་ནི་ཨེ་ནི་ང་ཏང་གཟུགས་པོ་ལ་དམྱལ་བའི་དམྱལ་སྲུང་རྣམས་ཀྱིས་ཨེ་ནི་ང་ཏང་ག་སྟ་རི་ནང་ཤིང་ག་ཟུག་གི་གཤག་འོ་དེ་ཙོགས་ལ་ང་ཏང་གཟུགས་པོ་ཡན་ལག་ནང་ཉིན་ལག་ཐམས་ཅད་མ་ན་མ་ན་དུམ་བུ་དུམ་བུ་དུམ་བུ་བཅོས་ཏེ་གཏུབ་ཅེས་སི་འོ་ཟུག་རེ་ཡོང་ཡོད་ཀྱག། ད་དེའང་ད་ཅི་སྔན་ལ་ཞུ་མཁན་ནང་ཙོགས་ལ་ཚེར་གཅིག་ཨེ་ནི་ཚེར་གཉིས་དེ་ཟུག་བཅོས་ཏེ་འདུག་ན་འགྲོ་ནོག་པ། ག་ནམ་ཞིག་ང་ཏང་ལས་པོ་ཁེ་ཏེ་ན་མི་ཚར་འོ་དེ་ཚུགས་པ་དེ་ནི་ག་ཁེ་ཏེ་ན་ང་ཏང་དེ་ནི་ད་དམྱལ་བའི་ནང་དེ་ཙམ་ཞིག་སྐྱེས་ཏེ་ཨེ་ནི་དམྱལ་བའི་སྡུག་བསྔལ་རྣམས་འོ་ཟུག་མྱོང་དགོས་ཏེ་ནོག། དཔེར་ན་ང་ཏང་དེ་ངུ་ནི་སྐོར་ལ་ཨེ་ནི་ག་རྗེ་གུང་ཐང་པས་ཁེ་ཏེ་ན་ཚེ་མི་རྟག་ཉིད་ཀྱི་ཐུན་ཆུང་ལ། དོན་མེད་ཀྱི་དགའ་སྡུག་རྨི་ལམ་འཁྲུགས། གློ་བུར་དུ་སད་དུས་ངན་སོང་གི། ཚེར་དོང་གི་དེར་ཡོད་ན་ཅི་རང་བྱེད། ཧ་ལེ། སོང་པ་སང་ན་ད་ང་ཏང་ཅི་གསུངས་ཏེ་ནོག་ཟེར་ན་པོ་ཅིག་ད་ང་ཏང་ཚེ་ཁེ་ཏེ་ན་དག་ས་འདི་ཀ་ན་ཨེ་ནི་ང་ཏང་ད་བརྟན་པོ་མེད་མཁན་མི་རྟག་པ་ཡིན་མཁན་པོ་ད་ང་ཏང་ཚང་མས་ད་མཁྱེན་ནིན་ཅིག་དང་ཤེས་སིན་ཅིག་དང་ཡོངས་ཏེ་ནོག་ཧ་ལེ། དེ་ནི་ག་ཨེ་ནི་ང་ཏང་ཡམ་དོན་ལ་ཡོད་མཁན་ནི་མི་རེ་རེ་གྲོངས་སན་པོ་ཅིག་ད་ང་ཏང་འདི་ཟུག་ཞིག་ཡིན་ཟེར་མཁན་པོ་ཁེ་ཏེ་ན་ང་ཏང་དཔེ་བླང་དགོས་ཤེས་པོ་ཁེ་ཏེ་ན་མ་ཁག་ཅན་ཆེད་ཀྱག། ཧ་ལེ། དེ་མེད་ན་ང་ཏང་འོ་ཁོ་ད་ཤི་དོག་པ་སྡིག་པ་རིགས་སྙིང་རྗེ་འོ་མ་ནེ་པ་མེ་ཧོང་ཟེར་ཏེ་ན་འོ་ང་ཏང་ད་རུང་མ་ན་མི་ཤི་ཅེས། ང་ཏང་ད་རུང་ལོ་བརྒྱ་ཕྲག་སྟོང་ཕྲག་བར་དུ་འདུག་ཅེས་སི་ང་ཏང་ཆ་ཞིག་རིག་ན་འོ་ད་དེ་ནི་ང་ཏང་ཁེ་ཏེ་ན་ཆོས་པོ་ཉན་སྟངས་པོ་མ་འགྲིག་ག་ཆོས་པོ་སྦྱང་སྟངས་པོ་འོ་ད་མ་འགྲིག་ག་ཡོད་པའི་རྟགས་པོ་ཁེ་ཏེ་ན་ང་ཏང་འོ་དེ་ན་སྟན་ཏེ་ནོག་ཧ་ལེ། སོང་པ་སང་ན་ད་ང་ཏང་ཨེ་ནི་དེ་ན་དེ་ནི་ཤི་ཀི་མ་ལ་མི་རིགས་ཅིག་ག་ཁེ་ཏེ་ན་ཨེ་ནི་ག་ཁེ་ཏེ་ན་ད་པད་ང་གཟུགས་པོ་ཚད་པ་ཡོང་ང་ནག་པ་ང་ཚད་པ་ཡོང་ང་ནག་པ་ངའི་གོན་ལག་ཚང་མ་འཐེན་ནང་ཟེར་མཁན་དེ་ཡོང་ང་མིན་བ་རེད། ད་དེ་ཙ་ན་ང་ཏང་ཁེ་ཏེ་ན་ཨེ་ནི་ག་ན་ཅི་བྱེད་ཀྱག་ཟེར་ན་ད་ཁོ་གཟུགས་པོ་ལ་ཚད་པ་ཡོངས་པ་སང་ན་ཧ་ལེ་ཨེ་ནི་ག་ཁེ་ཏེ་ན། ཨེ་ནི་ད་ཁོ་བསམ་བློའི་ནང་ང་གྲང་མོ་ཡོང་ན་བསམ་ཡོད་པ་ཅིག་ད་ཨེ་ནི་གྲང་དམྱལ་ལི་ནང་སྐྱེ་ཅེས་སི་ལས་ལ་འོ་དེ་ཀ་ན་སོ་བཏབ་ཨེ་ཟེར་ནོག་ད། འོ་ད་ང་གྲང་མོ་ཡོང་ན་བསམ་ཨིན་ན་ཟུག་གི་ལས་པོ་ཁོ་རང་སྔན་ལ་སོ་བཏབ་སྟེ་ཡོད་པ་སང་ན་ད་ང་གྲང་མོ་གི་ནང་སླེབས་ན་བསམ་མཁན་ཅིག་ཡོང་ཡོང་ཁོ་ལས་པོ་བསགས་ཏེ་ཡོད་ན་དཔེར་ན་ང་ཏང་སོན་ཡོད་ན་ཡང་ཨེ་ནི་ཆུ་ནང་ལུད་ཚང་མ་མེད་ན་སྟོན་ཐོག་མ་སྨིན་མཁན་ན་ཙོགས་ལ། གྲང་དམྱལ་ལི་ནང་སྐྱེ་ཅེས་སི་ལས་པོ་བསགས་ཏེ་ཡོད་ན་ཡང་འོ་ད་ང་གྲང་དམྱལ་གྲངས་མེད་དགོས་ཤ་རག་གྲང་དམྱལ་ལི་ནང་གྲངས་མེད་ཀྱི་ནང་སླེབས་དགོས་ཤ་རག་བསམ་མཁན་ནི་བསམ་བློ་ཡང་འཁོར་དགོས་སྲིད་ཀྱག། སོང་པ་སང་ན་ད་ང་ཏང་མ་ཤི་ཡ་སང་སྔན་ལ་པད་གཟུགས་པོ་ཚད་པ་ཡོངས་ཏེ་ཚད་པ་ཡོངས་ཏེ་ད་ངའི་གོན་ལག་ཚང་མ་འཐེན་ན་ང་ཨི་ཀ་ན་གཟུགས་པོའི་ཀ་ན་ཆུ་གྲང་མོ་ཙ་པིག་བཏང་ཨེ་ནི་ང་ཙ་པིག་གྲང་མོ་ཡོད་ཚད་ཀྱི་ནང་ཁྱེར་རང་ཟེར་ས་ན་འོ་དེ་ཙ་ན་ཅི་སོང་སྟེ་ནོག་ཟེར་ན་གྲང་དམྱལ་ལི་ནང་སྐྱེ་ཅེས་སི་ལས་པོ་བསགས་ཏེ་ཡོད་པ་སང་ན་ད་དེ་ལ་ཨེ་ནི་སྲེད་པ་དང་ལེན་པའི་སོ་བཏབ་དགོས་ཟེར་པ་སང་ན་ཨེ་ནི་འོ་དེ་སྲེད་པ་འོ་ང་གྲངས་མེད་ཀྱི་ནང་སླེབས་ན་བསམ་མཁན་ནི་བསམ་བློ་ཤུགས་ཆེན་པོ་ཡོང་ཨན་པོ་ཅིག་འོ་ད་དེ་ཀ་ན་ཤི་ཨན་པོ་ཅིག་ཨེ་ནི་ལམ་སང་ང་ཏང་ཨེ་ནི་དེ་ནས་ཀ་ན་ང་ཏང་གྲང་དམྱལ་ལི་ནང་སྐྱེད་ཀྱག། ཡང་མི་རིགས་གཅིག་མ་ཤི་ཡ་སང་སྔན་ལ་འོ་ད་ང་ནི་ཚད་པ་ཀ་ཅི་ཆོག་ལེ་ད་ཅི་ཆོག་ག་དེ་ནི་ང་མེ་ཁྱོང་ང་གོན་ལག་སྐོན་ང་འཁྱག་སི་ན་ཟེར་ཅིག་ཡང་ཀུ་ཅོ་བཏང་འདུག་ག་ལེ། གོན་ལག་ཙམ་ཞིག་མེ་ཙམ་ཞིག་བཏང་སྟེ་ཡོད་ན་ཡང་འོ་ད་དེ་ཀ་ན་ད་རུང་ཡང་སྐོན་ད་རུང་ཡང་ཁྱོང་ཟེར་ཅིག་པད་འཁྱག་སྟེ་འདུག་ག་ལེ། ད་དེ་ཙ་ན་ཁོའི་བསམ་བློའི་ནང་ཅི་འཁོར་རེད་ཀྱག་ཟེར་ན་འོ་ང་ཚད་པ་ཡོང་ན་དྲོན་མོ་ཡོང་ན་བསམ་ཡོད་པ་སང་ན་ཨེ་ནི་ག་དམྱལ་བ་ཚ་དམྱལ་ལི་ནང་སྐྱེ་ཅེས་སི་ལས་པོ་ད་དག་ས་ཙ་པིག་ཙ་པིག་ང་ཏང་ཡོང་ཚར་ཏེ་ཡོད་དེ་ནོག། ཧ་ལེ་ང་ཏང་མདུན་ལ་གྲང་དམྱལ་ཚ་དམྱལ་ལི་ནང་སྐྱེ་ཅེས་སི་ལས་པོ་མདུན་ལ་སླེབས་ཚར། ད་ཤི་ཅེས་སི་དུས་ཚོད་སླེབས་ཚར་པོ་ཅིག་ཨེ་ནི་ཚ་དམྱལ་ལི་ནང་སྐྱེ་ཅེས་སི་ལས་པོ་ད་དེ་ལ་སྲེད་པ་དང་ལེན་པའི་སོ་བཏབ་དགོས་ཟེར་པ་སང་ན་ཨེ་ནི་ད་ང་ཚན་ཏེག་བྱུང་ན་བསམ་པའི་བསམ་བློ་བཏང་པོ་ཅིག་འོ་དེ་ཀ་ན་ཅབ་ཤིས་ཏེ་ན་ཨེ་ནི་ལམ་སང་ང་ཏང་ཚ་དམྱལ་ལི་ནང་སྐྱེད་ཀྱག་ད། དེ་ན་ཙོགས་ལ་ང་ཏང་མཐོང་ཅིག་དང་ཡིན་ནོག། དཔེར་ན་ང་ཏང་ག་ཨེ་ནི་དེ་ཤན་པ་ཡང་མེད་ན་ག་ང་ཏང་ཤ་བཙོངས་པ་མང་པོ་ཞིག་ཁེ་ཏེ་ན་ཨེ་ནི་ཤི་ཀི་མ་ལ་ཨེ་ནི་ར་མ་མང་མི་ཚེ་ཚང་མ་ར་མ་ས་དིན་ས་དིན་འདུག་པ་སང་ན་ཨེ་ནི་བན་ཆེ་ཁོ་རང་ཤི་ཀི་མ་ལ་མ་ན་ར་མའི་སྐད་ཁོ་རང་མངོན་སུམ་དུ་རྒྱབ་འདུག་ཟེར་འདུག་ག་ལེ། ད་དེ་ཡོང་སྲིད་ཅེས་ཤིག་ནོག། བདེན་པ་ཡིན་ནོག། ང་ཏང་ཕྱག་དཔེ་ངུ་ནི་ན་སོང་མཁན་ཅིག་ང་ཏང་འོ་ཟུག་མཐོང་ཅིག་དང་ཡིན་ནོག་ག་ལེ། འོ་བདེན་པས་དེ་ནི་མ་ན་མ་ར་མའི་སྐད་ཁོ་རང་མངོན་སུམ་དུ་པ་ན་སྐྱབས་འདུག། ཨེ་ནི་ཡང་རིགས་ཤིག་གིས་ལྟོས་ཟེར་འདུག་ཟེར་འདུག་ག་ལེ། ཨེ་ནི་ག་དེ་ར་མ་ཚང་མ་ཡོངས་ཏེ་ང་རྡུང་འདུག་པ། དེ་ར་མ་ཚང་མ་ཨ་བོ་ཁྱེར་ཅི་ཡང་དེ་ར་མ་ཚང་མ་ཨ་བོ་ཁྱེར་ཅི་ཡང་ཟེར་ཅིག་པད་མ་ན་ཡང་སྔོན་གྱི་ཀུ་ཅོ་བཏང་སྟེ་ད་ང་ཏང་ཟུར་མོ་ཙོགས་པོ་ཟེར་ན་འོ་དེ་ཙ་ན་ཅི་ནོག་ཟེར་ན་ད་བདེན་པས་ཨེ་ནི་ད་ཤི་དེ་ན་དམྱལ་བའི་ནང་སྐྱེ་ཅེས་སི་འོ་ད་དམྱལ་བ་བསྡུས་འཇོམས། དག་ས་ང་ཏང་སྔན་ལ་བསྡུས་འཇོམས་མ་ཞུས་ས། འོ་ད་བསྡུས་འཇོམས་ཟེར་མཁན་པོ་ཅིག་འོ་དེ་ནོག། ད་དམྱལ་བའི་ཨེ་ན་དམྱལ་བའི་ནང་སྐྱེས་ཏེ་དེ་ནི་ར་མའི་མགོ་ཙོགས་སེ་བྲག་ལུག་གི་མགོ་ཙོགས་སེ་བྲག་གཉིས་ཀྱི་བར་ལ་བཏང་སྟེ་ང་ཏང་ཡང་དེ་གཉིས་ཀྱི་བར་ལ་བཏང་སྟེ་བཙིར་ཏེ་འོ་ད་ག་དག་ས་ང་ཏང་ཏིལ་བཙིར་ར་ཙོགས་ལ་ང་ཏང་རྡོ་ནང་ཏིལ་བཙིར་ར་ཙོགས་ལ་ཚི་གུ་ནང་ཏིལ་བཙིར་ར་ཙོགས་ལ་འོ་ད་ང་ཏང་གཟུགས་པོ་བཙིར་རེད་ཀྱག། ད་འོ་དེ་ཀ་ན་ཅི་ནོག་ཟེར་ན། འོ་ད་དག་ས་ང་ཏང་ར་མའི་ཤ་ལ་ཐ་ད་ནོག། ལུག་གི་ཤ་ལ་ཐ་ད་ནོག། བྱ་ཕོའི་ཤ་ལ་ཐ་ད་ནོག། བྱ་མོའི་ཤ་ལ་ཐ་ད་ནོག། གླང་པོའི་ཤ་ལ་ཐ་ད་ནོག། འོ་ད་ཤ་ད་ལ་ཐ་ད་པོ་ཅིག་ང་ཏང་ལས་པོ་འོ་ཟུག་རེ་བསགས་ཀྱག། ད་ཐོ་ར་སྟེ་ཤི་དེ་ན་ང་ཏང་བསམ་མེད་འགྲོ་པ་ང་ཡང་ང་ཏང་རང་ཨེ་ནི་སྐྱེ་བ་སྟིང་མའི་ར་མའི་ཀ་སྐྱེས་ཏེ་ཁོང་ས་དེ་ཟ་ནོག་པ། ཨི་ཟུག་ལས་ཀྱི་དེ་འུན་ད་ར་མའི་ར་མ་ལུག་ང་ཏང་སད་ཀ་ནི་ལས་ཀྱི་རྣམ་སྨིན་པོ་ཆུང་ཙེ་ཆུང་ཙེ་ནོག། འོ་ད་མང་པོ་ཆེ་ཡ་ཆེ་ཡ་ངོ་ས་ཀན་ངོ་ལ་ང་ཏང་འོ་ད་དམྱལ་བ་བསྡུས་འཇོམས་མི་ནང་སྐྱེས་ཏེ་འོ་ཟུག་གི་ལས་བསགས་ཏེ་ཨེ་ནི་ང་ཏང་འོ་དེ་ནང་སྐྱེད་ཀྱག་ད། སོང་པ་སང་ན་ད་ང་ཏང་ཆོས་སྦྱོང་ཆོས་སྦྱོང་ཟེར་མཁན་པོ་ཅིག་འོ་ད་ང་ཏང་རང་ན་རང་ཉི་མ་རེ་ནང་རེ་ནང་ཟ་ཅེས་འཐུང་ཅེས་པོ་ལ་ག་ཟུག་ཞིག་ག་ལོངས་སྤྱོད་དགོས་འདུག། འོ་ང་ཏང་ཟ་ཅེས་འཐུང་ཅེས་གོན་ཅེས་པའི་ཀ་ན་ང་ཏང་ཨི་ཟུག་ལས་བཙོག་པོ་རེ་བསགས་འདུག་ག་བསགས་མི་འདུག། ང་ཏང་རང་ན་རང་ཨར་བརྟག་དཔྱད་ཅོ་དགོས་ཏེ་ནོག། ད་ང་ཏང་ཆོས་སྦྱངས་ཏེ་ན་འོ་ད་གྲངས་ཀ་ཚ་དམྱལ་བརྒྱད་ཡོད་ཀྱག། གྲང་དམྱལ་བརྒྱད་ཡོད་ཀྱག། འོ་ལགས་སོ། དེ་ནས་ག་ཁེ་ཏེ་ན་ང་ཏང་བདེ་འགྲོ་ག་ཟ་ངན་སོང་བ་གསུམ་ཡོད་ཀྱག། དམྱལ་བ་ཡི་དྭགས་དུད་འགྲོ་བ་གསུམ། གྲངས་ཀ་རྒྱབ་ཤེས་མཁན་གཅིག་པོ་ཡིས་ང་ཏང་ཅང་ཕན་ན་མེ་ནོག། ང་ཏང་དེ་ཀ་ན་རྩ་བའི་ཤེས་མཁན་པོ་ཅིག་འོ་ད་ངས་སྔ་ཐོག་ན་ཕི་ཐོག་ཚུགས་པ་ཅི་ཅོ་རུག། བདེན་པ་ང་རང་ན་ང་རང་དམྱལ་བ་ཡི་དྭགས་དུད་འགྲོའི་ནང་སྐྱེ་ཅེས་སི་ལས་ཤིག་བསགས་མེད་ད་ཧེ། ཅི་ཤེས་ང་མ་ཤེས་ས་འདི་ཟུག་རེ་བསགས་མེད་ད་ཧེ་བསམ་མཁན་ནི་བསམ་བློ་ང་ཏང་འཁོར་དགོས་ཏེ་ནོག་ད། འོ་སོང་པ་སང་ན་ད་དེའུ་མ་འཁོར་ན་ཨེ་ནི་ང་ཏང་གྲངས་ཀ་རྒྱབ་ས་དཔེར་ན་ང་ཏང་ཡིན་ནོག་ཟེར་ཅེས་ལ་ལྷ་མོ་ནོག། དཔེར་ན་ཧ་ལེ་ང་ཏང་གཅིག་ཡིན་ནོག་རྙོག་ཡིན་ནོག་ཟེར་ཅེས་ལ་ལྷ་མོ་ནོག། ཡིན་ནའང་ལག་ལེན་ནི་ནང་ཁྱོང་ཅེས་ལ་ལྷ་མོ་མེད་ཀྱག། ཡིན་ནའང་ད་ང་ཏང་རང་ན་རང་བརྟག་དཔྱད་ཅོ་དགོས་ཤེས་པོ་ཁེ་ཏེ་ན་ང་ཏང་དེ་རིང་འདི་ག་ད་ངེད་ཅག་ཚང་མ་འདི་ཡག་ན་ང་སྔན་ལ་ཞུས་ཏེ་ཡོངས་ཏེ་ཆོས་ཉན་ཏེ་སྟིང་མོ་ན་ཆོས་ཉན་སྟངས་པོ་ང་ཏང་ཤེས་དགོས་ས་ནོག་ཟེར་ཏེ། ཆོས་ཉན་སྟངས་པོ་ཤེས་ན་ང་ཏང་ཧ་ལེ་རང་ན་རང་ཡིན་འོ་ད་ཉི་མ་གཅིག་གི་ང་ཏང་མིའི་མི་ཚེ་ནང་འོ་ངས་འོ་ད་བདེན་པ་གཞན་ལ་ཨི་ཟུག་གི་ལས་ཟེར་བསགས་འདུག་ག་བསགས་མི་ནུག་ཟེར་མཁན་རེ། རང་ན་རང་བརྟག་དཔྱད་ཅོས་ཏེ་ཨེ་ནི་ཡང་མི་ངུན་ལ་ང་ཏང་དེ་ན་ཁྱོང་ཉན་ན་ད་རྒྱལ་ལ་ནོག། ཁྱོང་མ་ཉན་ན་མི་སོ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 ་དབང་ཆ་སོང་པ་སང་ན་ང་ཏང་དེ་ཙམ་ཞིག་ཉན་ཆ་མེད་ཀྱག། ཡིན་ན་ང་ཏང་དབང་ཆ་འོ་ཁེ་ཏེ་ན་ང་ཏང་རང་ན་རང་ཡོད་དེ་ནོག་ལེ། ང་ཏང་རང་ལམ་ག་ཟུག་ཞིག་ཡིན་ན་འགྲུལ་བཅུག་ནང་མ་བཅུག་པོ་ང་ཏི་ལག་པ་ཡོད་དེ་ནོག་མ་གཏོགས་ཡང་མི་སུའི་ལག་པའང་མེད་ཀྱག་ལེ། མི་ང་ཏང་ཁ་ཉན་མཁན་རྒྱ་ཡོང་ང་ནོག། མ་ཉན་མཁན་རྒྱ་ཡོང་ནོག། ང་ཏང་ཟེར་མཁན་པའི་ཀ་འགྲུལ་མཁན་རྒྱ་ཡོང་ང་ནོག། མ་འགྲུལ་མཁན་རྒྱ་ཡོང་ང་ནོག། ཡིན་ན་ང་ཏང་ཚང་མ་རང་ན་རང་གྱོང་ཁུར་ཉིན་འགྲོ་མཁན་ཅིག་སུའང་མེད་ཀྱག། རང་ན་རང་ཁེ་དགོས་ཉིན་འགྲོ་མཁན་རྐྱང་ཡོད་པ་སང་ན་ང་ཏང་གྱོང་པོ་ཅི་ནོག་ཟེར་ན་ང་ཏང་སྡུག་བསྔལ་པོ་ཁེ་ཏེ་ན་ང་ཏང་གྱོང་པོ་ནོག། ང་ཏང་བདེ་སྐྱིད་པོ་ཁེ་ཏེ་ན་ང་ཏང་ཁེ་བོ་ནོག། སོང་པ་སང་ན་རང་ང་སྡུག་བསྔལ་མི་ཡོང་ཅེས་བདེ་སྐྱིད་ཡོང་ཅེས་སི་ཐབས་ལམ་ལ་བརྩོན་ན་ཨེ་ནི་ང་ཏང་བརྩོན་ན་པོ་ཅིག་ང་ཏང་དེ་བརྩོན་མཁན་པོ་ལ་མི་མང་པོ་ཞིག་ག་མིག་དཔེ་བཟང་པོ་འགྱུར་ར་ནོག། མི་མང་པོ་ཞིག་དེ་ལམ་པའི་ཀ་ན་ཁྲིད་ཅེས་སི་མིག་དཔེ་འགྱུར་ར་ནོག། འོ་དཔེར་ན་ག་ངེ་ཞང་ཨེ་ནི་དེ་ན་དམིགས་བསལ་གྱི་ལས་ཁུངས་ཀྱི་ནང་མི་མང་པོ་ཚོགས་པ་ཁག་ཡོད་མཁན་ནི་སྐྱོད་ཚེ་ན་ཞག་དང་སྔ་ཏོག་ཉི་མ་ཚེ་རེ་ལོ་ནང་ལོ་ཕུད་དེ་ཨེ་ནི་ལས་ཁུངས་ཀྱི་ནང་སྐྱོད་དེ་ཕྱག་ལས་མཛད་མཁན་ཀུན་ལ་གལ་ཏེ་ངེ་ཞང་དེ་ན་གཅིག་གཅིག་ཨེ་ནི་མིག་དཔེ་བཟང་པོ་ཞིག་ཡོད་པས་ན་ཡང་ཚང་མ་དེ་ལྟ་ཐག་ཆོད་ལྟ་ནོག། དེ་མི་ག་ཟུག་དེ་ཨ་ཟུག་འདུག་ཧ་ལ་སེམས་པ་བཟང་པོ་འདུག། སྤེ་ར་ཟེར་བཟོ་འདུག་བཟོ་བདེ་མོ་འདུག། ཨེ་ནི་བདེན་པ་དེ་ནི་ག་ཁེ་ཏེ་ན་སུ་ལའང་གནོད་པ་སྐྱལ་ལ་མི་ནུག། སུ་ལ་ཡང་དེ་ནི་ཕོག་ཅེས་སི་ཁ་ངན་ཚིག་ངན་ཟེར་ར་མི་ནུག། བདེན་པ་ཨི་ཟུག་ང་ཨི་ཟུག་ཞིག་ཅོ་དགོས་ཤ་རག་བསམ་མཁན་ནི་བསམ་བློ་ང་ཏང་བདེན་པའི་འཁོར་ར་ནོག་ད། འོ་ད་དེ་ན་ཙོགས་ལ་ད་དེ་རིང་འདི་ཀ་ང་ཏང་ཁེ་ཏེ་ན་ཨེ་ནི་ག་དམྱལ་བ་ཡི་དྭགས་ད་མདོར་བསྡུ་ན་ངན་སོང་གི་རྟེན་གྱི་སྡུག་བསྔལ་པོ་ཙམ་ཞིག་ཡོད་ཟེར་མཁན་པོ་ང་ཏང་ཤེས་ཏེ་འོ་ད་དེ་ན་ང་ཏང་ང་བདེན་པ་ཆ་ཉིན་མི་འདྲག། དེ་ན་ང་སླེབས་ཀ་སླེབས་ན་ད་སྤེག་བོར་ཆ་རག་སོང་པ་སང་ན་འོ་ད་དག་ས་ན་འོ་ང་གཟབ་གཟབ་ཅོས་ཏེ་ཏན་ཏན་ཅོས་ཏེ་ཏིག་ཏིག་ཅོས་ཏེ་འོ་ད་དེ་ཚང་མ་ལ་མི་ཆ་ཅེས་ཤིག་གི་ལམ་ཅིག་ད་ང་བདེན་པའི་རང་སྐྱོང་དགོས་འདུག། དེ་འདྲའི་ལམ་པའི་ཀ་ན་ང་རང་འགྲུལ་དགོས་འདུག། ང་འགྲུལ་ལ་མ་ཟད་ངའི་མཛའ་བོ་ངོ་ཤེས་ངའི་གཉེན་དྲུང་པོ་ངའི་ཕ་མ་ངོ་ན་ཁེ་ཏེ་ན་འདི་ཟུག་ཞིག་གི་ལམ་ཅིག་ཡིན་ན་བདེན་པ་ཞིག་ཁོང་གི་ཆ་ཅེས་སི་ལས་ཀ་བསགས་ཡོད་ན་ད་ཁོང་བདེན་པ་གྱོང་ཆེན་མོ་འདུག། འོ་ད་ཁོང་གྱོང་ཆེན་པོ་ཡོད་ན་འོ་ད་དེ་ན་ད་ངས་ནམ་ཡང་ཆ་མི་བཅུག་བསམ་སྟེ་དེ་ནས་ང་ཏང་བསམ་བློ་ཁུར་ཏེ་འོ་ད་རང་གི་ཆོས་ཅོ་བ་མ་ཟད་གཞན་ཆོས་ལ་སྐུལ་མ་མཛད་ཅེས། གཞན་ཆོས་ལ་སྐུལ་མ་མཛད་ད་ལ་རང་གི་ཅོ་དགོས་ཏེ་ནོག་མ་གཏོགས། ང་ཏང་ང་ཅང་མི་ཅོ་ཁྱེ་ཞང་ཅོ་ཤིག། ང་ལམ་མི་ཀ་ན་འགྲུལ་ལ་མེད། ཁྱེ་ཞང་དེ་ལམ་མི་ཀ་ན་འགྲུལ་ལ་ནོག་ཟེར་ན་ང་སིག་རེཊ་འཐུང་ཡོད། འོ་ཁྱེ་ཞང་སིག་རེཊ་མ་འཐུང་། ག་དཔེར་ན་ང་ཏང་ཨ་བ་ལེ་ཞིག་ཡིན་ན་ཧ་ལེ། ཨ་བ་ཁོ་རང་སིག་རེཊ་ཙམ་ཐ་ཐ་འཐུང་། ཨ་བ་ཁོ་རང་ཆང་ཙམ་ཐ་ཐ་འཐུང་། འོ་ད་ཕྲུ་གུ་ལ་ཕྲུ་གུ་སིག་རེཊ་མ་འཐུང་ཤིག། སིག་རེཊ་འཐུང་ན་ནི་མ་རྩོག་པོ་ནོག། གཟུགས་པོ་ལ་གནོད་ད་ནོག་ཧེ་ཟེར་ན། ཕྲུ་གུ་ནི་ཉམ་ཆུང་ན་བཞུགས་ས་ནོག། ཕྲུ་གུ་ནི་སེམས་ལ་བབ་བ་ནོག། ཨ་བ་ཁོ་རང་ར་རོས་ཏེ་ཆང་འཐུངས་ཏེ་ཨ་བ་རྒྱལ་ལེ་ཀྱག་ཨིན་བ་རྒྱལ་ལེ་ཀྱག་འཛིང་མོ་བཏང་ཡོད་ཀྱག། ཕྲུ་གུ་ཆང་མ་འཐུང་ཤིག་གེ། ཆང་འཐུང་ན་ནི་ར་རོས་ས་ནོག། འོ་ཆང་འཐུང་ན་ནི་མི་ཡ་འཛིང་མོ་བཏང་ནོག། འཛིང་མོ་བཏང་ན་ནི་འགྲིག་མི་ནོག་ཟེར་ན་ཕྲུ་གུ་ནི་སེམས་ལ་དགའ་དེ་ན། ཕྲུ་གུ་ནི་བློ་བབ་སི་ན། བབ་ས་མ་ནོག་ག་ལེ། རང་ལམ་པའི་ཀ་ན་འགྲུལ་ཏེ་གཞན་ལམ་པའི་ཀ་ན་སྐུལ་མ་མཛད་མཁན་ཅིག་ཡོད་ན་འོ་དེ་མི་འོ་ད་ང་ཏང་ཁེ་ཏེ་ན་འོ་ནང་པ་སངས་རྒྱས་པའི་ཆོས་སི་ནང་ཟེར་ན་འོ་ད་གཞན་ལ་བསླབ་སྟོན་སངས་རྒྱས་བཅོམ་ལྡན་འདས་སི་སློབ་སྟོན་བཏང་ནུས་མཁན་ཅིག་དང་བཏང་ཐུབ་མཁན་ནི་མི་ཅིག་ནོག། སངས་རྒྱས་བཅོམ་ལྡན་འདས་ཁོང་རང་དྲང་པོའི་ལམ་ན་ཕེབས་ཀྱག། གཞན་ལ་དྲང་པོའི་ལམ་བསྟན་ཀྱག། ཁོང་རང་ཐར་པའི་ལམ་མ་བཞུགས་ཀྱག། གཞན་ལ་ཐར་པའི་ལམ་བསྟན་ཀྱག། ཁོང་རང་མ་བཞུགས་ས་ཁོང་རང་སང་མ་མཛད་ད་གཞན་ལ་ལམ་གཅིག་གཅིག་ཁོང་བསྟན་ན་མ་མཛད་ཀྱག། ག་ལམ་པའི་ཀ་ན་ཁོང་ལམ་སྟོན་ཅིག་མཛད་དེ་ཡོད་འགྲོ། ཁོང་ང་ཏང་གདམས་པ་ཞིག་སལ་ཏེ་ཡོད་འགྲོ། དེ་ལམ་པའི་ཀ་ན་ཁོང་རང་དང་གོ་མ་ཐོས་པ་བསགས། དེ་ན་སྦྱངས། དེ་ན་བསམ་བློ་བཏང་། སྒོམ་ཉམས་ལེན་བརྒྱབ། ཨེ་ནི་དེའི་སྟེང་ན་ཁོང་དེ་ལམ་པའི་ཀ་ན་སྐྱོད་དེ་ཉམས་མྱོང་ཚང་མ་བསགས་ཏེ་ཨེ་ནི་ང་ཏང་ཚང་མ་ཨིན་བ་བསྟན་ན་མཛད་མཁན་ནི་ཆོས་ཤིག་ཨིན་ནོག་མ་གཏོགས། རང་ཅང་མེད་པ་འོ་གཞན་ཚང་མ་དེ་ཀ་ན་འགྲུལ་དགོས་ཨི་ཟུག་རྩ་བ་དག་ས་ཚུགས་པ་སངས་རྒྱས་བཅོམ་ལྡན་འདས་ཀྱིས་བཀའ་འགྱུར་པོ་ཏི་100ཐལ་ཅིག་གསུངས་ཏེ་ཡོད་ན་དེ་ནང་གསུངས་མཁན་ནི་ཚིག་གཅིག་ཡིན་ན་ཡང་། འོ་ད་ཁོང་རང་ཨིས་དེ་ནས་ནང་སྐྱོད་དེ་ཉམས་མྱོང་མཛད་དེ་ཨེ་ནི་དེ་ཀ་ན་གཞན་ལ་བསྟན་མཁན་ནི་ལམ་ཅིག་ཡིན་ནོག་མ་གཏོགས་ཁོང་རང་ཉམས་མྱོང་མ་བསགས། ཁོང་རང་མ་མཁྱེན་མཁན་ཅིག། ཁོང་རང་དེ་ནས་དེ་ཨ་ཟུག་ལམ་པའི་ནང་མ་སྐྱོད་མཁན་ཅིག་ཁོང་ང་ཏང་ལམ་གཅིག་བསྟན་ན་མ་མཛད་ཀྱག། སོང་པ་སང་ན་ང་ཏང་ནང་པ་སངས་རྒྱས་པའི་ཆོས་པོ་ཁེ་ཏེ་ན་ཅི་ནོག་ཟེར་ན་རང་ཉིད་ཆོས་སྦྱངས་ཏེ་ལམ་པའི་ཀ་ན་འགྲུལ་ཏེ་གཞན་ལམ་པའི་ནང་ཁྲིད་ཅེས་པོ་ཁེ་ཏེ་ན་ནང་པ་སངས་རྒྱས་པའི་ལྟ་གྲུབ་ཅིག་ཡིན་ནོག། ནང་པ་སངས་རྒྱས་པའི་ང་ཏང་ཆོས་ཀྱི་འགྲོ་ལུགས་འགྲོ་སྟངས་ཅིག་ཡིན་ནོག། འོ་སོང་པ་སང་ན་ད་ང་ཏང་ཚང་མ་བདེན་པ་དེ་ནི་ཀ་ན་ཨེ་ནི་དམྱལ་བའི་སྐོར་ལ་ཨེ་ནི་ཨ་ཟུག་གསུངས་ཏེ་འདུག། ད་དོན་དག་ལ་ང་ཏང་ཚང་མ་བདེན་པ་དེ་དེ་ཀུན་ཐོས་ཟིན་ཅིག། དེ་ཀུན་ང་ཏང་ཤེས་ཟིན་པོ་ཅིག། འོ་ད་དེ་ཀ་ན་ང་ཏང་རང་ན་རང་བསམ་བློ་འགྱུར་བ་ཡོང་དགོས་ཏེ་ནོག་མ་གཏོགས་ནམ་ཞིག་ང་ཏང་བསམ་བློ་འགྱུར་བ་མ་ཡོང་ན་ཨེ་ནི་ང་ཏང་ཆོས་ཙམ་ཞིག་ཐོས་ན་ཡང་ཆོས་ཙམ་ཞིག་ང་ཏང་ཤེས་ན་ཡང་ཨེ་ནི་དེ་ཙམ་ཞིག་ང་ཏང་ཕན་ཐོགས་མ་ཡོང་ང་ནོག། སོང་པ་སང་ན་ད་དེ་རིང་ང་ཏང་ཨི་ཀ་མདོར་བསྡུས་ཤིག་བཅོས་ཏེ་འོ་དེ་ཞུས་ཏེ་སོང་པ་སང་ན་དེ་ནི་ངེད་ཅག་ཚང་མ་ལ་ བདེ་མོ་བཅོས་ཏེ་གསན་ཏེ་བདེ་མོ་བཅོས་ཏེ་མཁྱེན་ཏེ་བདེ་མོ་བཅོས་ཏེ་ཉམས་ལེན་ནང་ཁྱོང་ང་མཛད་ཟེར་ཏེ་ཞུ་ཅེས་ཡིན། དེ་ན་མཉམ་པོ་མཉམ་པོ་རང་ཡང་ཁ་འདོན་དགེ་སྦྱོར་ནང་དེ་ཚང་མ་གསོལ་བ་སྨོན་ལམ་བདེན་པར་རྩེ་གཅིག་ཏུ་བཏབ་པ་མཛད། ང་ཏང་དུས་རྒྱུན་ན་ངེད་ཅག་མང་པོ་ཞིག་ང་རྗེས་སུ་ཡི་རང་དང་དགའ་བ་སྒོམ་ཅེས་སི་གནས་ཤིག་ཅི་འདུག་ཟེར་ན། འོ་ཁ་འདོན་དགེ་སྦྱོར་ཚང་མ་མཛད་འདུག་ག་ལེ། འོ་ད་ཁ་འདོན་དགེ་སྦྱོར་མཛད་ན་དེ་ཀ་ན་ང་ཏང་ཁེ་ཏེ་ན་ང་ཏང་ཅི་ཆ་ནོག་ཟེར་ན། འོ་ད་ང་ཏང་དག་ས་ཆོས་ཀུན་ཤེས་ཤེས་པོ་ལ་ཕན་ཐོགས་ཡོང་ང་ནོག། འོ་ཕྱག་སྐོར་ར་བསགས་ན་དེ་ཀ་ན་ང་ཏང་ཚོགས་བསགས་སྒྲིབ་སྦྱང་སོང་པ་སང་ན་ང་ཏང་ཆོས་ཀྱི་སློབ་སྦྱོང་པོ་ཁེ་ཏེ་ན་ཚིར་ཚིར་ཚིར་རི་ཀ་ང་ཏང་ཤེས་ཤེས་ལ་ཕན་ཐོགས་ཡོང་ང་ནོག། ལག་ལེན་ནི་ན་ཁྱོང་ཅེས་ལ་ཕན་ཐོགས་ཡོང་ང་ནོག། འོ་དེ་ནི་སྒོམ་ཉམས་ལེན་ཅོ་ཅེས་ལ་ཕན་ཐོགས་ཡོང་ང་ནོག། སོང་པ་སང་ན་ང་ཏང་ཚད་ལྡན་གྱི་དགེ་བའི་བཤེས་གཉེན་འཕྲད་ཅེས་ལ་ཡང་ང་ཏང་ཕན་ཐོགས་ཡོང་ང་ནོག། ག་ཚོགས་བསོད་ནམས་མ་བསགས་ཀ་ནེ་མི་ལ་ཚད་ལྡན་ནི་དགེ་བའི་བཤེས་གཉེན་ནང་འཕྲད་ད་མ་ནོག། འཕྲད་ན་ཡང་དེ་ཀ་ན་ཆོས་ཐོབ་བ་མ་ནོག། ཐོབ་ན་ཡང་ཁོ་རང་སྦྱང་ཉིན་མ་འགྲོ་མཁན་ཨི་ཟུག་རེ་ཡོངས་ཏེ་མདོར་བསྡུ་ན་དེ་བར་བའི་ནང་འགལ་རྐྱེན་བར་ཆད་མང་པོ་ཡོང་ནོག། སོང་པ་སང་ན་ང་ཏང་ཚོགས་བསགས་སྒྲིབ་སྦྱང་མཛད་ཅེས་པོ་མ་ཁག་ཅན་ནོག། སོང་པ་སང་ན་ངེད་ཅག་ཚང་མ་རང་རང་རེ་ཆ་དེ་ནས་མཆོད་ཁང་ང་སྐྱོད་དེ་དུས་རྒྱུན་གྱི་ཕྱག་དང་མཆོད་མེ་ཡོན་ཆབ་ལ་སོགས་པ་ཚིར་ཚིར་ཚིར་རི་ཀ་བཞག་དང་ཆད་མ་བཅུག་པར་བདེ་མོ་བཅོས་ཏེ་ཕུལ་ཅེས། ཡམ་དོན་ན་བླ་མ་དགེ་འདུན་སྤྱི་དང་མཇལ་ལ་པོ་ཅིག་དེ་དག་ལ་ཁ་མ་བཏང་ང་དད་པ་དང་གུས་པ་སྐྱེད་ཅེས། ང་ཏང་ཆོན་ལ་སྡིག་པ་ཅི་བ་བསགས། ག་ང་ཏང་མདུན་ལ་ཡོད་མཁན་ནི་ཡང་དགེ་འདུན་པ་རེ་སྤྱི་དང་རེ་བར་བ་ལ་ཡ་ཅིག་སྤྱོད་པ་ནང་དེ་ཚང་མ་ཙ་པིག་རྩིང་སྐྱེ་རེ་ཡོང་བ་ན། འོ་ད་དེ་ཚང་མ་ཚང་མ་ཙོགས་ཡོང་ང་མ་ནོག། ང་ཏང་ཚང་མ་དག་ས་དགྲ་བཅོམ་པ་རྐྱང་མ་ནོག། སོང་པ་སང་ན་ཡོང་ང་ནོག། ད་འགྲོགས་ཡིན་ན་ཡང་འགྲོགས་བསམ་སྟེ་ང་ཏང་རང་ན་རང་ཡ་ཕྱོགས་ན་དེ་དག་ལ་སྐུར་བ་མ་བཏབ་པ་དེ་དག་ལ་དད་པ་ཡིད་ཆེས་བཅོས་ཏེ་གུས་པས་བསྟེན་དགོས་ཤེས་པོ་ཁེ་ཏེ་ན་ཁག་ཅན་ནོག། ཁོ་ང་ཏང་ཁེ་འདོད་མཁན་ནི་མི་ཞིག་ཡིན་པ་སང་ན་ཁོང་ང་ཁ་བཏང་སྟེ་ཡང་དགེ་འདུན་པ་ཞིག་ད་ཨ་ཟེ་ག་བོར་ཡང་ང་ཏང་མི་རྒན་པ་ན་མི་གཞན་ལ་ཁ་བཏང་ན་ང་ཏང་སྡིག་པ་བསགས་ནོག། མི་གཞན་ལ་སྤེ་ར་བཙོག་པོ་ཟེར་ན་ང་ཏང་སྡིག་པ་བསགས་ནོག། མི་གཞན་ལ་ང་ཏང་བསམ་ངན་ཕྲག་དོག་ཁུར་ན་ང་ཏང་སྡིག་པ་བསགས་ནོག། སྡིག་པ་བསགས་ན་ཅི་བྱེད་ཀྱག་ཟེར་ན་རང་དགེ་བ་མ་འཕེལ་ལ་མེད་ཀྱག། དགེ་བ་མ་འཕེལ་ན་རང་ནང་འོ་སི་སྣོད་པོ་ཁེ་ཏེ་ན་བཙོག་པོ་བྱེད་ཀྱག། ག་སྣོད་བཙོག་པོ་ཞིག་ཡིན་ན་ང་ཏང་ག་འོ་མ་ནང་སྦྲང་རྩི་ནང་ཅི་བླུགས་ནང་ཕན་ཐོགས་མེད་མཁན་ལ་འགྱུར་མཁན་ནང་ཙོགས་ལ་ང་ཏང་སྡིག་པ་མང་པོ་བསགས་པོ་ཅིག་ང་ཏང་ཆོས་སློབ་སྦྱོང་ཁ་འདོན་དགེ་སྦྱོར་ཅི་ཞིག་བྱས་ན་འོ་དེ་ཚང་མ་འཕྲོ་བརླག་བྱེད་ཀྱག། ཅི་ཟེར་ན་ནང་འོ་སི་སྣོད་པོ་ཁེ་ཏེ་ན་དྲི་མ་ཅན་སོང་སྟེ་ཡོད་ཀྱག། སྣོད་པོ་ཁེ་ཏེ་ན་སྡིག་པ་ཅན་ནི་སྣོད་ཅིག་ཏུ་གྱུར་ཏེ་ཡོད་ཀྱག། སོང་པ་སང་ན་ད་དེ་རིང་མདོར་བསྡུས་ཙམ་ཅིག་འོ་དེ་ཞུ་ཅན། ཚང་མ་ལ་ཐུགས་རྗེ་ཆེ།